ለትመለልኮ ቅሩብ ለላወረይም እብ አድብር ክልልታ አጃፊራ ጀራዲን መዓብቼ ሰብለልኮ ቅሩብ ለላወረይም። መርሐባ ዐለይኩም ሰላም። መርሐባ፣ መርሐባ፣ መርሐባ ድራር። መርሐባ፣ መርሐባ። ሰላመት። ዐለይኩም ሰላም ወረሕመቱላሂ ወበረካቱ። መርሐባ። መርሐባ በሐዳር። ወላ ዮም እንተ በስ ሙሰመ ወረስ ለውገከ። አነ ዴታይ እናንፋቅዳከ። አበሽ ትበ ከማጣካኒ። ክቡራት ተኸታተልቲ መደብና፣ ኣብ ከምዚ እዋናት በዓላት ክኸውን ከሎ መን ከነዛርብ፣ ምስ ህዝቢ ከዕልለልና ዝኽእል መን እዩ ኢልና ኩሉ ሳዕ ስለ ንሓስብ፣ ኣብ ናይ ሎሚ ፍሉይ መደብ ናይ በዓል ወድና ወይ ከዓ ሓውና እድሪስ መሓመድ ኣሕመድ ኣቸው ብዝብል እውን ይፍለጥ እዩ። ኣብቲ ናይ እትመት ዝብል ናይ ቋንቋ ትግሬ ተኸታታሊ ፊልም ድማ ብዓም ሓዳር ቀንዲ መኻሪ፣ መዓዲ፣ ንዝተባላሸወ ዘዕሪ፣ ንዝጎበጠ ዘቕንዕ እዩ እሞ፣ ንሕና ኸዓ ሎሚ ኣብ ገዝኡ፣ ኣብ መንበሪኡ፣ ኣብ ከተማ ከረን መጺና፣ ምስኡን ከምኡ ኸዓ ምስ ስድራ ቤቱን ዝርርብ ኣካይድና ኣለና። ስለዚ ነዚ መደብ እዚ ክትከታተልዎ ካብ ሕጂ ሓበሬታና ነመሓላልፍ። ብሓንሳብ ክንጸንሕ ከኣ ተስፋ ንገብር። ንእድሪስ ምናልባሽ ሕጂ ክሓቶ ከለኹ ብክልቲኡ ቋንቋ ክንጥቀም ኢና። ተኸታተልቱ ትግርኛ ኣለዉ፣ ትግረ፣ ካሊእ ኩሉ ቋንቋታት ናይ ኤርትራ ክንብሎ ንኽእል፣ ግን ብዝተኻእለ መጠን ብትግርኛን ትግረን ኢና ክንገብሮ ተዕላልና ማለት እዩ፣ እንዳሓዋወስና። ስለዚ ጽን ኢልኩም ክትሰምዑና ከኣ ተስፋ ንገብር። እድሪስ መሓመድ ኣሕመድ ብኣቸው ከኣ ትፍለጥ ኢኻ መስለኒ። ኣምሓዳር እውን ትበሃል ኢኻ። ሕጂ መን እዩ እድሪስ ዝብል ኣሎ ተኸታታሊ መደብ። ስለዚ ብወገንካሲ እድሪስ መን ምዃኑ ከተፋልጦም መጀመርታ መኽፈቲ መደብ ክኾነና። ሕራይ የቐንየለይ ኣሚነ፣ ነዚ ዕድል እዚ ብምሃብኩም ብጣዕሚ ደመስግን። ኣነ እድሪስ መሓመድ ኣሕመድ ይበሃል። ከምቲ ዝበልካዮ ከኣ ዝያዳ ካብ ሽመይ ንላዕሊ ብኣቸው እየ ዝፍለጥ፣ ምኽንያቱ ሳጓ ኩሉ ግዜ ነቲ ሽምካ ክስታይ ይገብሮ እዩ። ኣነ እድሪስ መሓመድ ኣሕመድ ብ81 ኣብ ምሕላብ ተወሊደ። ካብ ኣቦይ መሓመድ ኣሕመድ መሓሙድ፣ ኣደይ ፈረጃ መሓመድ ዑመር፣ ኣብ ከረን ከኣ ተማሂረን ዓብየን ማለት እዩ። ሕጂ ኣቦ ሓዳር፣ ሸሞንተ ቆልዑ ኣለውኒ፣ ማሻላ ወትባረካላ። እወ፣ ኣብዚ ሕጂ እዋን ከኣ ከምቲ ትርእዮ ዘለኻ ኣብታ ናይ ባህላዊ ጉዳያት እየ ዝሰርሕ፣ ብዝያዳ ከኣ ኣብታ ኢትመት ሲትኮም ከም ኣመሓዳር ዝብል ጠባይ ሒዘ ይሰርሕ ኣለኹ ማለት እዩ። ኣይዋ፣ ገደም እዘ መሃል ለመስለካ ክማ ለእቤ፣ እዚማ እንዳ ኣቅባልና ለማርሺ ኢሉ ንቃይር ኣለና። ኣይዋ፣ ካብ ትግረ ንወዲ ህሌና። ኣይዋ። ለማ ትግሬ ጣዕምታ ለዲባ ትትሃገያ፣ እንታ ሌጣ እንዴ ከብል ለመልያም ካማ። ለሔሳ፣ እግልሚ፣ እዚ አድረሶታ ብዙሕ እንክንርኤና ምን ገብእ፣ እብ ህግያ ልግባእ ወጎማት ብዙሕ ቱ ለሚስሙ ለትወዴ፣ ለትሰዴ። ከአዜ ሚቱ ዲቡ እንደ አቅበልና፣ መሰለን፣ አያ ክም ወለድካ ወከፎ ክም ዐቤካ፣ እተ መሰለን እሊ ናይ ተማሲል ለመስል ምዶል ቱ ለእንበቴከ መዕናሃ ምዶል በለቲ ስምዒት ዐለ እግልካ? ወላሂ ናይለ አንበቶት ከፎ ትመስለካ ሚነ፣ ያኒ አዳም ዳኢመን እተ ናይ ኤለመንታሪ ወክድ እንደ ህሌካ፣ ዲብ ሰዓይ ወዴ፣ እብሊ ተማሲል ወዴ፣ እተ መዳርስ ወእብሊመ ሄኒ፣ ያኒ አይ ነሻጣት ብዙሕ ሀላ ዲበ መዳርስ ለገብእ፣ ወበዐብዩ ሄኒ እሊ መሕበር ሸባባት ወጠለበት ኤሪትርያ፣ እትሓድ ሸባብ፣ ያኒ አይ ነፈር ግለ ሕልም ናዩ ግለ ጠውር እቡ ለቀድር፣ አው ሄኒ ሚቱ ህቱ፣ ዲብ ሚቱ ለእሉ ለወዴ ሕልሙ ግለ ርከብ እቡ ለቀድር ብዙሕ ሰበት ከልቆ እግሉ፣ ዲብ ክምሰልሁ ዲብ እትሓድ ሸባብ ወመዳርስ ለአንበታቱ። አዜ በዲር ያኒ ትም እንደ ትቤ እብ ቃሎ ቃሎ እንተ ያኒ ሐተ እንደ ኢተሐስቡ ፈጅር ምህነቼ እግል ልግባእ ቱ አው ሽቁዬ እግል ልግባእ ቱ ወገሌ እንደ ኢትብል ተአስተብድዩ። አዜ ዝያደ ሚቱ ዲበ ወክድ ናይ ኤለመንታሪ እተ ዲቡ እንደ ህሌና ዲብ እትሓድ ሸባብ ወዲብ መዳርስ ለአንበታቱ እትሊ እግል ልብጻሕ ቱ አው ሄኒ ምህነቼ እግል ልግባእ ቱ ወሽቁልዬ እግል ልግባእ ቱ እንደ ቤና ነሐስቡ ይዐልናነ። ላኪን አዜ ክመ ትርእዩ ህሌከ ሄኒ ሽቁልነ ጋብእ ሀለ። ለአትናባት አዘ እብ ክምሰልሁ ቱ። አዜ አናባት ክምሰልሁ አዜ እብ እትመት ዝያድ ተአመር እግልሚ፣ ምትዋስል ቱ፣ ረይም ወክድ ጋይስ ሀለ። ምን ለሐርመ ክምሰልሁ ለአዳም ላምዱ ሀለ ኖሱ። ከቀደሚሁ ሄኒ ተማሲል እሊ መስል እሙር ዲብ ሸዓብ ለበጽሐ ሀለ እግልከ? ወላሂ ሚ ምስለከ ተማሲል ቀደሙ ብዙሕ ሸቅየነ፣ ሕነ ምስል ፍርቀት ዐቦት እንደ ገብአናቱ ለአንበትና፣ አዘ ዲቡ ለጸንሐውና ብዝሓም፣ ያኒ አስክ ዮመቴ ቅድወት ናይና ወአሳዲስነ ለእምብሎም፣ ከረ ሐመድ ኑር እድሪስ፣ ወድ አሰናይ፣ ወአለ የርሐሙ መሐሙድ ሳልሕ፣ ወያኒ ወድ ዐብደላ እድሪስ፣ ወጃበረ፣ ብዝሓም ዐለው ከረ መርየም ሳልም ዩስፍ፣ ያኒ አዜ ፍላን ወፍላን እንደ እብል ያኒ ወክድመ እግል ውደ ሰበት ቀድር ለዲቡ ለጸንሐውነ፣ ያኒ ሕነ እግልና ያኒ ሞዴል ናይነ እንደ ገብአው ለጸንሐው ሰከዘ ሞዴል ናይነ ለቶም ጀማዐት ያኒ ምስሎም እንደ አንበትነ ምኑ ለሸቄናሁ እበ ናይ ባህላዊ ጉዳያት አሰብዴና፣ ዲብ ብዙሕ ናይ ዓያድ፣ አዜ ሐቴ ወክልኤ እንደ ቤልከ እግል ተዐል መሰልሰላት፣ ሙምክን ገሪብ 10 መሰልሰላት እግል ልግበእ ቀድር። ሕነ እብ ጅህድ ናይ ኖስነ ሄኒ ከምሰል እሊ ዛኪ ወራኪ ልብል አፍላም ናይሽ ክእኒ ኮሜዲታት እሱብድያም ዐልነ፣ ዲቡመ በርዱ ብዙሕ ሸቄና። አዜ ሚቱ ሐቴ ወክልኤ ወሰለስ እንደ ቤልከ ለልትዐለብ ኢኮኒን፣ እትሊ ወክድ እሊ ለሽቁል ብዙሕ ቱ። እትሊ ወክድ እሊ ብዙሕ ቱ። ላኪን ለብዳያት ሄኒ ክምሰል ዐለ ምስል ፍርቀት ዐቦት ለአንበትነ ወስከ ዜመ ያኒ ምስል ፍርቀት ዐቦት ለህሌነ ዲበ ናይ ባህላዊ ጉዳያት። ክማ ድራሰት ለነአምረ አዜ አወላይ ፈስል ምኑ ተአነብት እስክ ጃምዓት ባጽሕ አዜ ቱ ክምሰልሁ እግል ኢበላካ ቀድር። ወእንታይ ህይ ሚ ተቅይር ርኤከ ዲቡ ምና መአንበት እስክ እለ? ወላሂ ብዙሕ ተቅይር ቱ ለትርኤ። ሕነ ዲብ ያኒ ፍርቀት ዐቦት እንደ መጽኢ ሽውየ ያኒ እበ ደረጃትና ናይ መዳርስ ወናይ እትሓድ ሸባብ ወለ ማቅደረት ልግበእ ወለ ፈሀም ልግበእ ወለ እምር ልግበእ ኩሉ በሲጥ ቱ ለዐለ። ሐቆሁ ያኒ ምን ደረጀት ዲብ ደረጀት እንደ ትወስክ ክመ ትብሉ ለህሌከ ሕነ ዲብ ፍርቀት ዐቦት ከምሰል መጽአነ ክመ እብለካቱ ለህሌኮ ብዙሓም ዲቡ ለዐለው እተ ወክድ ለህይ አዜ ፍላን ወፍላን እንደ ቤልኮ ሙምክን እሊ ወድዮም በዐቢሁ ዲብ ፍርቀት ዐቦት ለዐለው ንኡሽ ልግበእ ወዐቢ ያኒ ፈናኔን ዐባዪ ወብዙሕ ማቅደረት ለቦም ወሽቁል ዐባዪ ሸቁ ለዐለው ዲቦም እንደ ተሓበርነ ሰበት አቴነ፣ እተ ወክድ ለህይ ብዙሕ ናቅስ ምኒነ ዐለ። ምስሎም ሐቴ ክልኤ ሰለስ እንደ እምብል እግል ንሽቄ ክም ግስነ ሄነ፣ ክል ሐቴ ሸቄከ ገሌታይ ትወስክ፣ ወህቶም ለማቅደረቶም ሐበተ ክል እለ ንኢሽ እንደ ኢለሐብዑ ምንከ፣ ያኒ ወንኢሽ ለትወድየ ሄኒ ማሻላ ወትባረከላ እንተ ፈዳብ እንተ፣ አብሽርከ ፈጅር ያኒ ምኑ ወኬን እግል ትሽቄቱ፣ ወገሌ ልብሎ ከለንኢሽ ለእግለ ትወደ ክም ዐባይ እንደ ወደው ለሐምዱከ ዲበ ባረከለ ፊሆም፣ ወለነቅስ ምንከ ለስእሉከ፣ ወእንተ ምስሎም እንደ ትሸቂ ሄኒ እግል ርሑ መድረሰት ቱ። አነ መሰለን ምስል ሐመድ ኑር እድሪስ እንደ ሸቂ፣ እት ቅብላቱ ዶር እንደ ተሀየብኮ ለምስሉ ለሸቂ ያኒ፣ ወአው ሄኒ እሉ እንደ ገንሕ ለሸቅዩ እግል ርሑ መድረሰት ቱ። አዘ ንሕነ ሐተ እንደ አለብነ መጽአነ እግል ኢበለከ ቀድር መባዲእ በስ ዐለ እግልነ፣ ወለ ጥሙሓት ዐለ ወለ ንሐዘ ዐልነ ሕነ ፈናኒን እግል ንግበእ ወሙመስሊን እግል ንግበእ ዲቡ ክምሰል መጽአነ፣ ላኪን ምኖም ማሻለ ወትባረከለ ፋድያም እንደ ህሌነ መጽአነ። ወያኒ አስክ አዜመ ወለ ብዙሕ ለትሐዜነ ምን ለህሌ ምኖም ምነ መሻቂትነ ዲቡ ለጸንሐውነ ዐበይ ፈናኒን ብዙሕ ነስአነ ወደረስነ እስክ እሊ ወክድ እሊ ያኒ እግል ኢበለከ ቀድር። ከምነ ለዐልናሁ አዜ ለጠወርናሁ ብዙሕ እግል ለህለ ቀድር። አዜ ምነ እስረት ንኢሽ ዲብ እስረት ዐባይ ዲባ ባጽሕ ህሌከ በለቼቱ ምስል መልያምከ። አይዋ። አዜ ላዝም ቱ ለአዳም ተቅብለት እግል ልሰአሎ፣ ብዙሕ ጋር ህላቶም ለልቡሉ። አይዋ። እግልሚ አዜ ሙታብዐት ናይላ በርናምጅ ትግረ ልትሃገው ሌጠ ኢኮኒ። ሳብታይትል ለልቡል ሀለ ዲቡ፣ እብ ትግርኛመ ሰበት ልትከተብ። አይዋ። ወኖሱ ለሐረካትመ ገሌ ሽውየ ስምዒት ለህይበካ ሰበት ገብአ። አይወ፣ መሰለን አዜ እንተ መዕና እሊ ክም ወዴካ ወዲብ ከደን ፈገርከ ምን ገብእ፣ አዳም ሀለ ምሽ ኢኮን? ምን በሊስ ለህይብ ዲቡ፣ ምን ረድ ሀለ እቱኒ? ወላሂ ዲብ እሊ ሚ ቱ መስለካ አሚን፣ አነ ያኒ እግል ብዝሓም እግል ሐምድ እፈቴ። ሕነ እባ ምና ሙምክን ለሕነ ለእንሸቅዩ ያኒ ሒለት ናይነ እቡ እንሸቄ ጅህድ እንወዴ፣ እሊ ለአዳም ለልትፈረጀነ ያኒ እግል ልትረያሕ፣ ወለ ምራየት ናይነ ህቱ ሰበት ቱ፣ ወለ ሽቁል ለእቡ መጽኡ ኬን ምነ ምጅተማዕ እንደ ነስአናሁ ሰበት እተ ምጅተማዕ እንበልሱ፣ ነሓውል ብዙሕ እግል ነአስኔ እግል ነገርም፣ ላኪን አነ ለእቱ አስተቅርብ ሚ ቱ መስለከ፣ አዳም እንደ ሸቀ አዜ አይ ሙመስል ብዙሕ እሕትያጃት ቡ፣ ብዙሕ መስኡልያት ብዲቡ፣ ብዙሕ ናቅስ ምኑ፣ ወመናበረት ህሌት ወገሌ ህሌት። አዜ ዲቡ እንደ ትዳየግ እንደ ጸንሐከ፣ እሊ ክመ ቤልካሁ ገሌ እንደ ሸቄከ ከም እተ ምጅተማዕ መጽአከ፣ ብዝሓም ሓይሳም ወሰንያም ወሰብ ገጽ፣ ያኒ እንደ አብጠረው ሽቁል ግሩም ርኤና፣ ማሻለ ወትባረከለ፣ ሰኒ ህሌኩም፣ ዋሱሉ፣ ሙርታሒን ምንኩም ሕነ፣ አብሽርኩም እንደ ልብሉከ፣ መዕናተ እሊ ግሩሽ ምን ደፍዕ፣ ከም ምልዮን ደፍዕ እንተ ዎሮ ነፈር እግል ልሕሌከ፣ አው ያኒ እግል ለሐምደከ፣ አው እብ ሰበትከ እሊ እግል ሊደ፣ አው ሻሬዕ እንደ ፈግረ ብዙሕ ሰኒ እግል ልትሃጌ፣ ተምዊል መምክን ለአትሐዝዩ እሊታት። አዜ እብ ምልዮን እንደ ደፍዐከ ለኢትረክቡ ሐምዴ ወተስጄዕ ወአብሽርኩም ወምን መን? ምን ሰብ ገጽ፣ ምን ሰንያም፣ ምነ ዐባዪ፣ ምነ ሙሕተረሚን፣ ወለ ያኒ ሰብ ደያነት ልግቡ፣ ሰብ እድንየ ልግቡ፣ አነ እግለ ስለከ ለሙጅተማዕ ያኒ መረ ሐምደ ለስትህሉ። አዘ ክም መሰል ለልትረፈዕ ሀለ በለቼ ቱ። ገሌሁ ክም ናስ ምነ አቤር ምኖም ቱ ልብለከ። ገሌሁ ሄኒ ብዙሕ እግል ንፈርጉ ኢንቀድር ለልብልመ ሀለከ። ከየምክን እሊ ምርአይ ብዲቡ ለሸዐብ ምን አንስ ልግበእ ወምን ሰብ ሚ ልብሎ ዲብ እሊ? ገሌ ሽውየ ሻርሕ እግል ይዐልከ። ቱ አነ ከምሰል እለ አዘ ለህሌኩ ምን እሻቄ፣ ያኒ አዳም ዲበ ሐረከት ለአወድዩ ወዲበ ሐፋነቼ ወበራደቼ ወለአምጽኦት ወለአዳእ እብ ከፎ እስሉብ ግሩም ለበስከው ኢለበስከው ዲብ እግል ልትሃገ ቀድር። ላኪን ለምሽክለት ሚ ተ፣ አዘ አነ ክእነ እንደ ትርኤኒ ዲብ ሻሬዕ ከምሰል እሊ ቱ ለእልዬ ወለ ዕምርመ ለአሸቅዩ አክሉ ኢኮኒን ለዕምርዬ። አዘ ሚ ቱ፣ ብዝሓም ሀለው፣ ያኒ ማሻለ፣ መሰለን አዘ አነ ሚ እግል ኢበለከ ሐዜ፣ አሚኔ፣ ምስል እለ እም ውላጄ፣ ያኒ ክልኦት ዕምር ብዬ እግል ኢበለከ ተ፣ ያኒ ምስል እም ውላጄ 43 ሰነት፣ 81 ሐቆ 44 ሰነት፣ 43 ሰነት ቱ። ምስል እም ሕሴን እንደ ሸቂ ኬኒ፣ ኬን ያኒ ለዕምር 60 ቱ። አዘ ምስል እለ ናይ እንሰር 43፣ 44 ቱ ለዕምር። ምስል እም ሕሴን ሄኒ፣ ምስል አምነ ሳልሕ፣ ምስል አምነ መሐሙድ፣ አለ የሐፍዘ፣ ያኒ መራቱ ለፈቲ አነ ወትረያሕ እግለ ሽቁለ መራ ለዐጅበኒ። ምስለ ዶል እትገሴ ሄኒ ዲበ አብ ሕሴን ወእም ሕሴን ለንገብእ ዲበ 60 ሰነት ቱ ለዕምር። አዘ ሚ ቱ ክእነ አዘ እንደ ልርኡከ፣ ያኒ እንተ ከምሰሉ ትመስለነ ይዐልካኒ፣ ናስ ለልአምሩከ። ያኸ ሚ ቱ እንተ ብዙሕ ተቅይር ወዴ፣ ዲብ ኬን ናስ ዐቢ ወዕምር 60፣ ዕምር እንገብለከ፣ ያኒ እተ ናይ አባችና፣ እተ ናይ እሊ እንገብለከ፣ ወሰሮም ዐበይ ሄኒ ስነትነ እንገብለከ ንሕነ። ወለ ምን አምረካመ፣ እተ ተምሲልየት ደትመጽእ ክመ ስነትነ ጋብላምከ ሕነ፣ ወለ ለዐበይ ወለ 70 ልግበእ ዕምሮም ወለ 65 ልግበእ ስነትነ እንደ ወዴከ። አይወ፣ ዲቡ ንርኤከ ወእትሊ ብዕድ ወሰሮም ሄኒ ክምሰሉ ለአመስሉከ ሐር ከምሰል እለ ሐቆ ረአውከ ኬኒ። ሚ ቱ ዲብ ለሀይ ወዲብ እሊ ፈርግ እንተ ለናስ ዐቢ ትግባይ ወላ ናስ ዐባነ ከሚ ቱ ዲብ ለሀይ ወዲብ እሊ ክኒ ማ ተማሲል ቱ ትብል ወእሊ ትወዳ አዘ ሚ ቱ እግል ሰሮም፣ ከምሰለ ልብለካ ትሌኮ ወድዮም። አቅበል እንደ ወዴና መሰለን አዜ ሐቴ እደብ ተጣቅዕ ኢትቀድርኒ እለ ህሌት አው ብዕድ መትሓብር ዲቡ። አዜ ምስለ መለያምከ አዜ እም ሕሴን ገለ ረፍዐከ እዬ። ከፎቱ ለመዓናሃ ምስለ ብዕዳም ሀለው ለመለያምኩም ዲቡ ለሸቁ። አይወ፣ ከፎቱ ለትትቃረኑ። አነ ሐምሰይ ሰነትና እግል ነሰብዴ ቱ፣ አዜ አርበዕ ሰነት ካምል ሸቂነ ወሐምሰይ ሰነት አዜ ነሰብዴ ህሌነ። አዜ ለሀም ሺ ሚ ቱ መስለከ? ሕነ ዲብለ ሽቁል እለ ማሸለ ምነ ምሰውርነ ምን ያሬድ እንደ ሰብዴከ እስክ ለሙመስሊን፣ ለዲቡ ለሀለው ለእዳረትለ ሽቁል ሐመድ ኑር ልግበእ፣ ዳፍለ ልግበእ፣ እስታዝ መሐመድ ስዒድ ልግበእ፣ ወኩልነ ለሙመስሊን ክመ ሐቴ ቤት፣ ያኒ ሐቴ ኡስረት ከምሰሉ ሕነ። አዜ እግል ሕድ ምራየት ሕነ። ሚ ቱ ኦሮትከ፣ ያኒ እግሌ ህይ ክነ ናቅስ ምንከ፣ እለ ክነ ውዴ፣ እለ ክነ ውዴ፣ ሕድ እንደ እንሰጄዕ ወሕድ እንደ እንክህል ምን ለዐል ኩሉ ሄኒ፣ ምን ለዐል ኩሉ ሐምስ ሰነት እናስ ውሲትመ፣ ያኒ ሙምክን አክተር ምን 20 ምዕል ምን 30 ምዕል ለእሉ ወዱ፣ ያኒ እግል ለእክተልፎ ወለተዓረው ወእሉ ወዱ ብዙሕ ሀላ ለሳድፎም እሊ። አዘ ማ ባለክ ሕነ ሄኒ ምን ዐስር አካን እንደ ጀማዕነ ሐምስ ኡስረት፣ ሐምስ ሰነት ክም ሐቴ ኡስረት ሕድ እንደ እንከጅል፣ ሕድ እንደ እንፈሪህ፣ ወሕድ እንደ እንፈተ፣ ወሕድ እንደ ነሕተርም እንሸቄ። መሰለን ዲቡ እተ ተማሲል ጠባይዕ ብዙሕ ሀለቱ። ናይከ አዜ ገምያይ እንተ፣ ገበይ ተአረቴዕ፣ ወለአኬት ተአሰኒ ህሌከ ዲቡ። አምናመ እተ ክምሰልሁ፣ ወብዕዳም ርኢከመ ሀላ፣ ለጠባይዕ ለእሎ ጻብጥ ገሌሁ፣ ለለትባደመ ኢልትሐገል። እሊ አዳም እግል ልድረስ ምኑ እንደ ትበህለ ዲኢኮን፣ ለነፈር ክምሰልሁ ቱ ኢኮኒኒ። ዲብ እሊ ሄኒ ገሌ ሚ ፋይሕ ሸርሕ እግል ተበን ትቀድር። ዳኢመን አወል ሚ ቱ እንተ ለዶር ለትነስኡ እግል ትምሰሉ ብከ። እንደ መሰልካሁ ለአዳም ሐቆ ትረይሐ እግሉ፣ እንተ ያኒ እኩይ እንደ ወዴከ ስክ ቀቲል ለለስትህለከ ገብአ ምን ገብእመ፣ ያኒ እንደ ፈተሸው በስ እግል ንቅተሉ ብነ እንደ ቤለው ፈተሸውከ ምን ገብእ፣ እስክ ክምሰሉ ባጽሐ ምን ገብእ፣ መዕናተ ዲብ ልቦም አቲ ህለ ወግሩም ሽቁል ሻቅል ሌከ። አዘ አነ እሊ ዶር እሊ ለእሸቅዩ ግሩም ቱ ወእፈትዩ አነ። ዶር ሰኒ ቱ። ላኪን መ ህሌት ምሽክለት ሐቴ፣ እንተ ከበኒ አደም ያኒ አው ክም እሊ መስኡልያት እሊ ልርኤከ እግል ተዓይሽ ገብአከ ምን ገብእ፣ መሰለን እለ ሐቴ ሽቁል ተ፣ ለሐቴ ሽቁል ሄኒ ምነ እሊ እግል ተአንብር ኢትቀድርኒ። አዘ አነ ላዝም ቱ አድዋር ብዕድ ዲቡ፣ መሰለን ናይ ንኡሽ አው ሄኒ ዲቡ ሜክራይ ወገበይ ለልሐብር ወያኒ ምነ ሰብ ለሓይሳም እግሎም ለሽቁል ለናዮም እግል ልዕከስ አው እግሎም ቱ እመስል ለሌነ ሕነ። እተ ዐድነ ለሓይሳምነ ለዐባይነ ሚ ክም ወዱ እበ ገበይ ናይለ ካራክተር እንደ ወዴነ ነርእ ህሌነ። አዘ ሚ ቱ እሊ ትፈትዩ ወያኒ አነ እግል እሽቄ ዲቡ እግል ዋስል ዲቡ ሐዜ። ላኪን አዳም ሄነ አዘ እግል ልከበተ ወእግል ልፍሀመ እግልከ ለትሐዘ ሚ ተ፣ እንተ ካልኣይ ወሳልሳይ ሽቁል ወገለ እግል ተሓብር ተሐዜ። አዘ ለካልኣይ ለሽቁል ዲቡ ምምክን ኦሮት ቀሻሽ እንደ ገብአከ ትመጽእ ዲብ ኦሮ ተምሲልየት ብዕድ። ዲብ ሐቲ ሄኒ ምምክን ኦሮት ቄትላይ እንደ ገአከ ትመጽእ። አዘ ሚቱ ፊ ልአኪር እንተ ለዶር በስ አምጽኡ ወብዙሕ ሄኒ ሕነ ዳኢመን ረኤናሁ ምን ገብእ ዲብ እሊ ፈን ናይ ዐድና፣ ምስል ዓዳትና፣ ምስል ነባሪ ናይ ዐድና፣ ምስል ቅየምና፣ ምስል ወጠንየትና ለኢገይስ ይእንሸቄኒ። እሊ ሚቱ መስኡልየት ቱ፣ ከማን ነፈር ክነ ኢትውደ እንደ ኢልብለከ፣ አይ ነፈር፣ አይ ኤሪትሪ ዲብ አይ ሐያቱ በዐል ቱ። አዘ በዐል እንደ ገብአ ሄኒ ኦሮት ክልኦት ኢልትሐገልኒ እግል ለአከ ለቀድር፣ አው ያኒ ብዙሕ መስኡልየት እንደ ኢረፍዐ እግል ልሽቄ ለቀድር። ላኪን አቅለብየት አይ ኤሪትሪ እንደ ትርኤ ዲብ ከደን ልግበእ፣ ዲብ ዐድ ልግበእ፣ ምስል ጋነ ልግበእ፣ ምስል ሑ ልግበእ፣ መሰል ሰኒ ቱ ወመሰል ዐቢ ቱ፣ በዐል ቱ፣ ኖሱ እኪት ለህሌት ለሰነ እንዲኮን ኢለአኬ። ብዙሕ ቁም ነገር እንዲና ሕጂ ኣልዒልና ክንዘራረብ ጸኒሕና። ኩሉ ከኣ ይፈላለን እዩ እቲ ቋንቋታት። ካብኡ ናብኡን እዩ። ተኸታተልትና ከኣ ዝተፈላለዩ እውን ኣለዉ፣ ምእንቲ ዝያዳ ክበርህ። እዛ እትመት ኢላ ካብ ትጅምር ብዙሕ ክፈላት ከይዳ ኣላ። ሕጂ ኣብኡ ብዙሕ ዘንቲኻለይ ኣለኻ። ንምሳሌ ሓደ ባህሪ ሒዝካ ጸኒሕካ ኣብ ካሊእ ባህሪ ክትልወጥ ኣሸጋሪ እውን ስለ ዝኾነ፣ እቲ ሰብ በቲ ተቐቢልካ ዘሎ እዩ ክኸይድ ዝደሊ። እወ፣ ሕጂ እሱ ካሊእ እውን ኣብ ተመክሮታት ናይቲ ትገብርዎ ዘለኹም ተዋስኦ ንበሎ ወይ ከኣ ንከታተሎ ዘለና መደብ ብሓቂ እንታይ ሽሙ መሃሪ እዩ። ሕጂ እስኻ ኣብኡ እንታይ ክብል ደልየ፣ ብትግረ እውን ክትገልጸልና ጸኒሕካ። ተኸታተልትና ከኣ ትግርኛ ኣለዉ። ንዕኦም ከኣ ገለ በሎም እምበር፣ እቲ ንሕጂ ክንዘራረበሉ ዝጸናሕና። ክገርመካ ኣሚኔ፣ ኣብዚ ኣብ ኤረትራሲ እቲ ጽቡቕ ነገሩ እንታይ እዩ? ሓደ ትግረ ኮይኑ ትግረ ጥራይ ኣይኮነን ዝዛረብ። ትግርኛ ኮይኑ ትግርኛ ጥራይ ኣይኮነን ዝዛረብ። ወላ እቲ ብሌን፣ ወላ እቲ ዓፈር፣ ወላ እቲ ገለ። ሕጂ እንተ ርኢኻዮ ብኸምቲ ንነብሮ ይመስለኒ። ማሻላ ወትባረከላ። ምናልባሽ ዝኾነ ሰብ ሕጂ ትምህርቲ ክውድእ ከሎ ንሳዋ ይኸይድ። ኣብ ሳዋ ትሽዓቲኡ እቲ ብሄራት ኣሎ። ኣብኡ ሕጂ ሓደ ሰብ ዘይኮነስ ትሽዓተ ሰብ ገለ ኮይኑ እዩ ዝመጽእ። ኣትሊስት ዋላ እንተ ዘይተዛረበ እውን ይፈልጥ ብዛዕባ ብሌን እንታይ እዩ እቲ መነባብርኦም ገለመለ ዋላ ቋንቋ። ስለዚ ሕጂ ብዛዕባ ብሌን ይፈልጥ ኣሎ። ኣብ ብሌን ጋሻ ኣይኮነን። ሕጂ እንታይ ንምባል እየ፣ ዋላ ትግረ ተዛሪብካ፣ ትግርኛ ተዛሪብካ፣ ኩሉ ይሰምዕ እዩ እቲ ህዝቢ ናይ ኤርትራ። ጽቡቕ እዩ እቲ ማለትሲ፣ ኣብ ዝኾነ ብሓደ ተሓዊስና ስለ ንነብር፣ ዝኾነ ኣብ ጋሽ ባርካ ኣብ ጋሽ ባርካ ተሓጺሩ ስለ ዘይነብር፣ ደቡብ ኣብ ደቡብ ተሓጺሩ ስለ ዘይነብርሲ፣ ኩሉ ሰብ ደሓን እዩ። ትግረ ክትዛረብ ከለኻ ትግረ ሰምዓካ፣ ትግርኛ ክትዛረብ ከለኻ ትግርኛ ሰምዓካ። ኣብ ዝኾነ ግን እንታይ እዩ፣ ኣብዚኣ ናይ እትመት ሕጂ ኣብኡ እንዲና ክንዛረብ፣ ኣብቲ ናይ እትመት። እዋ፣ ሕጂ ኣብ እትመት ሲ ከምዚ ሰብኣይ ዓቢ ኮይንካ፣ ካሊእ ጠባይ ናይ ንእሽተይ ድዩ ወይ ናይ ሓደ ናይ ሓደ ኣፍቃሪ ክትከውን ወይ ከኣ ከምዚ ኣደናጋሪ ክትከውን ገለ ክትሰርሕ። እዋ፣ መኻሪ ኔርካ ሳብኡ ክትመጽእ ገለ፣ ሕጂ መብዛሕትኡ ሰብ ዘይደሊ ክህሉ ይኽእል እዩ። ኣብ መጨረሽታ ግን ስራሕ እንድዩ። ንኣብነት ንሳ ሕጂ ሓንቲ ስራሕ እያ፣ ንስኻ ከኣ ካልኣይ ሳልሳይ ስራሕ ሓዊስካ ክትነብር ናብራኻ ክትመርሕ ገለ ትደሊ። ሕጂ ኣነ ብዙሓት ሰባት ይረክብ፣ ከምቲ ዝበልኩኻ ዓበይቲ፣ ክቡራት፣ ኣብቲ ሕብረተሰብ ስሙያት፣ ማለት ስሙያት ያኒ ሓበርቲ፣ ለባማት፣ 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 እወ፣ ሕጂ ብጣዕሚ ተኽብሮም፣ ንሶም መጺኦም ኣብቲ ደረጃኻ ወሪዶም፣ ከምዚኣ ሰሪሕኩም፣ ማሻላ፣ ብጣዕሚ ኢና ተሓጒስና፣ ትምህሩና ኣለኹም። እሱስ ንስኻ ካብኡ እንዳተማሃርካሲ፣ መወከሲኻ እሱ ከሎ፣ እቲ ዝብለካ ዘለኹ፣ እቲ ሕብረተሰብ እዚሲ፣ ሕጂ ብጣዕሚ ኢኹም ትምህሩና ዘለኹም፣ ብጣዕሚ ኢኹም ጽቡቕ ስራሕ ትሰርሑ ዘለኹም፣ ትእርሙ ኣለኹም፣ ገለ ኢሎም ክዛረቡኻ ከለዉ፣ እሶም ከለዉ እቶም ንዓኻ ካብኦም ወሲድካ ትሰርሖ ዘለኻሲ፣ እሶም ከኣ ከምኡ ንዓኻ ከምዚ ዓቢ ስራሕ ትሰርሓኻ ጽቡቕ ትሰርሑ ኣለኹም ኢሎም ከመስግኑኻ ከለዉ ከለ ብጣዕሚ ኢኻ ትሕጎስ። ሕጂ ሰብ ገንዘብ ክኸፍለካ ይኽእል እዩ። ይበዝሕ ይውሕድ ገለ ጸገም የብሉን። ሕጂ ሓደ ግን ሓደ ኩሉ ዓቢ ሚዛን ዘለዎ ንስኻ ተኽብሮ ኣባል ሕብረተሰብ ወይ እቲ ሕብረተሰብ ብምልኡ ኩሉ ግዜ ተኽብሮ ኢኻ ማለት መሰታኻ ገለ ስለ ዝኾነ፣ ሕጂ እሱ ተመሊሱ ከምዚ ኢሉ ንስኻ ብጣዕሚ ትምህሩና ጽቡቕ ስራሕ ገለ ኢሉ ከመስግነካ ከሎሲ ንስኻ ምናልባሽ ኢንቨስት ጌርካ ሰብ ከምኡ ከመስግነካ ኣይክእልን እዩ ወጻኢታት ጌርካ። ዝዓበየ ነገር እዩ እሱ። ሕጂ ዝዓበየ ፍናን ዝህበካ፣ ደስ ዝብለካ፣ ልዕሊ እቲ ዘለኻዮ ክሰርሕ ዝቕስብ ገለ ስለ ዝኾነ ብጣዕሚ እየ ከመስግን ዝደሊ ኣብኡ። ኣብቲ ናይቲ ካራክተር ዝበልናዮ ከኣ ናይ ግድን ኢኻ ከምቲ ዝበልናዮ ኣብ ሕብረተሰብ ናይ ኤርትራሲ እንታይ እዩ ንሕና ዋና ኢና፣ ኩሉ ኤርትራውስ ዋና እዩ። ሕጂ እቲ ባህልኻ፣ ናይቲ ሕብረተሰብካ ክብርታት፣ ሃገራውነትካ፣ ኩሉ ንዕኡ ዘበላሹ፣ ንዕኡ ኣብ ሓደጋ ዝእቱ ኣይሰርሕን እዩ፣ ዋላ እቲ ኣርቲስት ኣብዚ ዘሎ። እቲ ሓደ ክልተ ብዙሕ ዘዛርብ እዩ ኣይኮነን። እወ፣ እንተ ዘየልዩሲ መብዛሕትኡ ዋና ኮይኑ እዩ ባዕሉ ሳንሱር ዝገብር፣ ባዕሉ ንሕብረተሰቡ ዘጸብቕ፣ ንሕብረተሰቡ ዘኽብር እዩ ዝሰርሕ። እቲ ዘዋስኣካ እውን ኣየሕልፈካን። ኣየሕልፈካን እዩ። ንስኻ እውን እቲ ትሰርሖ ከምኡ ስለ ዝኾነ፣ ሕጂ ግን እንታይ እታ ዘረባ ካብቲ ኣብ ከምዚ መዓዲ መሃሪ መኻሪ ጸኒሕካሲ፣ ከምዚ ኣብ ከምዚ ጠባያትሲ ክትሰርሕ ደስ ኣይብልን እዩ ንዝብሉሲ፣ ኣነ እቲ ናቶም ክስታይ ይርድኣኒ እዩ። ንዓኻ ጽቡቕ ደልዮም፣ እቲ ገጸ ባህሪ ሒዝካዮ ዘለኻ እውን ደስ ስለ ዝብሎም፣ ብኸምኡ ከኣ ንዓኻ ስለ ዝለመዱኻ ከምኡ ክብሉ ይኽእሉ እዮም። ሕጂ ጥራይ ንሕብረተሰብካ፣ ነቲ ባህልታትካ፣ ነቲ ክብርታትካ ኣሕሊፍካ ዝስራሕ ክኸውን የብሉን እምበር፣ ከም ካራክተር ክቕበሉለይ፣ ናይ ግድን ከኣ ናብ ሓደ ኮይነ ክሰርሕ ስለ ዘይከኣል፣ ኣብትን ኣብትን ኣቲኻ ክሰርሕ ስለ ዘለካ፣ እሱ ክቕበሉለይ ይደሊ። ብዓቢኡ ግን ኩላትና ከምቲ ዝበልናዮ፣ ሕማቕ ዝሰርሕ የብሉን፣ ዋናዩ እቲ ሕብረተሰብ ብምሉእስ ዋና ኮይኑ ኣብ ዝኾነ ነገር ስለ ዝዋሳእ። አዜ መብዝሑም ልብል ዲባ ተማሲል፣ አልምህም ሰሓፈ ህለ ለተህይበዩ እግሉ እንደ ተርጀመ ቀሪ። ናይኩም ላኪን ህግያ ጥሉቅ ሰበት ገብአ፣ አዳም ብዙሕ ልትዐለም ምኑ ሀለ ልብሎ። ከመብዝሖም ለምስልካ ለሸቁመ አዳም ልትዐጀብ እቦም እግል ኢበል ቀድር አነ በአማን። አይዋ፣ መላ ሰኒ እግል ልትሃገው፣ እግሉም ልትሃገው። ከተ ትግሬ ምን ገብእመ ዲብ ሕድ ክም መጽእ ዋይዳምነ ህለው ሰበት ልብሎ፣ ዲብ እለ ህዬ ሚ ትወስቅ እተ፣ ሚ ትግል ቲበል ቀድር። ዘ ፈን ሚቱ ዲብ ሐቴ ጢሾ ለአመጽእ። ወፈን ስላሕ ዐቢቱ። ያኒ፣ አዘ መሰለን ንሕነ ኩሉ እሊ መሻክል ምን በረ ለመጽአና፣ ሙምክን ዓዳት ኢዓዳትና፣ እግል ጀኒትነ ዲብ መድረሰቶም፣ ዲብ ወጠንየቶም፣ ዲብ አዳቦም ወዲብ ሸረፎም ወዲኖም ምኑ እንደ አፍገረ ዲብ ካልእ እግል ልከፎም ለሐቆ ኦሮት አባይ ሰተተ እብ ገበይ ናይ ፈን ቱ ለመጽአከ። አዘ እብ ፈን እንደ ወደ ለመጽእ ክእሉ ኩሉ ለአፈርስ ምንከ ወለአኸርበከ። እንተ ኬኒ ስልሐከ አዘ ያኒ እብ ጠልገት ወእብ እሊ ግትትከበት እንደ ኢገብእ እብ ፈን ግትትከበቱ ብከ ዘሊ። ለፈን ናይከ ምኑ ወለዐል እንደ ጌሰ ከያኒ እቡ ተሓረብካሁ ምን ገብእ ኩሉ እሊ ለቤልናሁ እግል ኢልብዴ እብ ፈን ተዐቅቡ። አዘ እብ ፈን ሚቱ ብዙሕ ሓጃት ተአሰኔ። እብ ፈን ብዙሕ ብዙሕ ልትበኔ። ወዲብ አኺር ፈን ዲብ ኩሉ ቱ ለልአቴ፣ ክመ ጨወ ዲብ ኩሉ ለልአቴ፣ እለ ዐድ ግትጠወር ወለዐል ግትጊስ ገብአት ምን ገብእ፣ ፈን ዐባይ ተረት ብዲቡ። እበት ብርክ ልልታ አጃፊራ ጀራዲን ማብጀ ሰፍለልኮ ቅሩብ ለላወረይም። እበት ብርክ ልልታ አጃፊራ ጀራዲን ማብጀ ሰፍለልኮ ቅሩብ ለላወረይም። አነ ዐጀብ ምርታብ ሰለስ መንገድ ትታተ። ሰነ ዐለ ውሬህን ክልኤ እለን መናስዕ ቤለ። አይወ። ሳምዐ ሌከ አዜ? ሰነ ዐለ ውሬህን ክልኤ እለን መናስዕ ንሽነት ትልህየ ሚተ ክም ሐዛዎም እትማጸዕ ቤለ። አይወ። ክም አበረቱ። አዜ ትማጸዕ አቆ ቴልካነ፣ አልሐምዱሊላህ። አልሐምዱሊላህ፣ ንትከበታ። አይወ። ኮይስ፣ ምነ ሽቅሉ መረ ራይሕ አነ። ለሽቅል ናዮም መስተቅበል ናይ ደውለት ሰበት ገብአ ለሽቅሉ ትራይሕ እግሉ። ወሐር ህዬኒ ምን ኩለ ለትሓይስ ነሲሐት ወምክር ብዲቡ ለሽቅሎ። ወምስለ ህዬኒ ለትበአሰው ለተዓሬ። ካልእ ናይ ዓዳት በዲል ለሓልፈ ለለፈቅድ። መረ ዋሕድ ትራይሕ ለነ ለሽቅሉ። ወዜመ ህዬኒ ምስለ አፍላም አሽዓር እግል ልወስክ እተምነ እግሉ። እግልሚ እንቱም ሐዳር ትቡለ፣ አነ ህዬኒ ሐዳር ገለብ ደሐን እቤለ። ወላሂ እብ ክሱስ ናይ ሐቆ ተሃጌኩኒ፣ ማሻአላህ ተባረከላህ፣ እለ ፍርሰት ዛት አነ ገለ እግል ሐምድ በክት ረከብኮ ዲበ። እም ሕሴን መረ ቱ ለፈትያ። ወለው ሽቁል እንደ ሌኮ ሐቆ ፍግር ቤልኮ ገለ እም ሕሴን ለተረተ ሐቆ መጸት ላከውን እብል። ፍግር በህለት ምን ሌኮ ህንደወት ማለት ቱ። ላከውን ሐቆ ተረት እም ሕሴን መጸት ትብል ወጀንች። አነ መረ ትረያሕ እግለ። ወገለ በስ መረ ፈትየ ወረቢ ልስደዮም ኩሎም ከማን ሽቁሎም ግሩም ቱ። ወባረከለ ፊሆም ብዙሕ ለደርሱነ ለው ወብዙሕ ንትመሀር ምኖም ህሌነ። ወዜመ እንደ ወስኮ እንደ ተጠውሮ እግል ሊጊሶ ወምኖም ለንእንሽ ከማን እግል ለምህሮ ናዮም እግል ልውረሶ ለድሩሶም ብቶም እብል አነ። ወእም ሕሴን በስ አልፍ ሰላም በለ እግል እብሉ። ወላሂ ማሻአላህ ብዙሕ ሸቁለው። ወረቢ እንሻአላህ ዓፍየት ለህቦም ወዋስሎ ቡ። ወማሻአላህ ለዶር ናይ ናስ ዐቢ መራት ለመጽእ እግሉ ቱ። ወልሙም በዲርመ ተማም ሸቅ ዐለው ራክቦ ዛክ እንሻአላህ ዜመ ብዙሕ ዋስሎ ቡ። እንሻአላህ ማለት ሲ ጸብጠቶም ለትመት። ላኪን እንሻአላህ ዘ ናይ ራክቦ ዛክ ገለ አዳም መረ ፈቲ ዐለቱ። አዘቶም ሰበት ጸብጠቶም ተንበር እንሻአላህ ዋስሉ ቱመ። ረቢ ዓፍየት ወደሐን ለህቦም። ጠብዓን፣ ሸቁ ለለው ኩሉ እንደ ጠቃለላት ለሸቁ፣ ናይ ዓዳት እንደ ቤለው ፋኢደት ለብዲቡ፣ ዲብ ሙጅተማዕ ከማን ብዙሕ ፋኢደት ለንርአ ዲቡ ቱ። አዜ አክላቡየ ማሻላ ምን ስኒን በዲር ለሸቀው ምን በዲር ለአሰብደው ቱ ለበርናምጅ አው እሊ መጃል በህለት ቱ። አዜ ላኪን ዐጀዘው ንብል ሽወያ ጀደይን ሐዜ። ጀደይን ሐዜ። ወላሂ ማሻአላ፣ ንሕና ተማም ደዴና ለህይነ ሐምዱ ወፍርሰት ነይቡ ተማም ክም ዜማ እግል ዋስል ከምሰሌሁ። ወልምህም ተማም ቱ ትልህለ ዲብ አመሓዳር ዛት ብዙሕ ወቅት ነትርኢ ዲብ ለዐይሽ ገሌታት ይመስሉንክ፣ ሐተ ዛት ቅሩብ ዲብ ልህዳይ ሕለትነ መአት እንደሌት እብ ሸንጠት እንደ ሳፍር ርኤቱ። የጀማዐት ተርኬ ለንዓም መሓዳር ርኤኮም ምን ተለፍዝዮን ፈግር መስለኒ ዐላን ወንዕነ ዐይብኩም ረአዉ ወገለ እንደ ቤለት ላኬቶም። ሐቆተ ይላ ቤለወ፣ ያ ክብለ እንክረት ጌሰ አዚ ዜታው ሸንጠት ሓዝል ዐለ ወገለ ቤለቶም። ህታም ሄን ኩሎም ግሌ ገንሐው። አዘ ቤላት እምበር እለ ሕቱ ተቤለ፣ ወለ ትግበእ ሕቱ ትግበእ ቤት ተማነ በስ ዐም ሐዳር መረ ፈቲ፣ ላኪን ዮም ርኤኩ ብገሩ እንደ ገይስ ቤለቶም። ምን ተለፍዝዮን ስፈግር እንደ ቤኮ ጸበሪ ዐልኮን ሙ ለእልሀየ ቤለቶም። አዘ ንሕና ማሻላ ተማም ደና ንሰጅዑ ወእግል ዋስሉ ወእድሪስ ምን በዲር ምን ንእሽ ሰበት ውሱል ገብአ ዲታይ ለከፍእ ዲቡነ ተማም ቱ። ወኩሉ ዶል ለደርስ ሰበት ገብአ ለልትሃገ ክን ዲብ ናይ በቃጣብ አዋልድ ናይ ክን ናይ ሽምሽና ገለ ዲብ ሰበት ይጸንሕ ስመረ ነሐምዱ። ኩሉ ናይ ዐበይ ዐበይ ናይ ፕሮቶኮል ሰበት ገብአ ለሸቀ ምሽክለት የለቡን። ህቱ ምን በዲር ማሻላ ሙመስል ከምሰሌው ናይ እኩይዚ ሓድር ኢኮኒን እምበር ዲብ ናይ ሰኒ። ወላ ጊቱ ዋላ በዲር መስል አዜመ የነ ትርኢ እንደ ለካ መረ ድኩም መመስል ለህግያሁ ዛቱ ቀየረ ከላስ አዜ። እበት ብርክ ልልታ አጃፊራ ጀራዲን መዓብጀ ሰፍለልኮ ቅሩብ ለላወረይም። እበት ብርክ ልልታ አጃፊራ ጀራዲን መዓብጀ ሰፍለልኮ ቅሩብ ለላወረይም። አነ ዐጀብ ምርታብ ሰለስ መንገድ ትታተ። እድሪስ መሐመድ እድሪስ፣ እድሪስ ኣቸው ኣብቲ ሎሚ ዘለዎ ኣበርክቶ ናይ ስነ ጥበብ ኣብ ኩሉ ማለት እዩ፣ ኣብ እቲ መሲትኮም፣ ኣብ ካልኦት ስርሓት፣ ኣብ ፊልምታት፣ ብፍላይ ኣብ ናይ ቋንቋ ትግራይ፣ ኣብ ናይ ትግራይ ዘለዎ ኣበርክቶ ንኩሉ ተዓዛባይ ርዱእ እዩ። ኣነ ጅምሪ ሲለ ኣብቲ ጀማምራ ዛረብ ተኾይነ፣ ኣብዚ ከተማ ኣብ ከረን ናይ ማሕበር መንእሰያት ምንቅስቃሳት ኣብ 96 97 ጽቡቕ ተበጊሱ ሰረት ሒዙ ኣብ ዝኸደሉ ዝነበረ ግዜ፣ ኣብ 96 ናይ ድራማ ስልጠና ዝወሰድና ሓንቲ ጉጅለ ነይርና። ግን ኣጋጣሚ ድሕሪ ስልጠና ብዙሓት ካብቶም ኣባላት ናይታ ጉጅለ ስለ ዝጎደሉ፣ ኣብ ኣርባዕተ ኣባላት ጸሪና ማለት እዩ። በዞም ኣርባዕተ ሰባት ጌርና ንንቀሳቐስ ነይርና። እቲ ጉጅለ ብኡ ገይሩ ክቕጽል ስለ ዘይክእል፣ ሓደ መዕለቢ፣ ሓደ መፍትሒ ይገበር ተባሂሉ፣ ሽዑ ሓላፊ ናይ ሃመተ ናይ ዞባ ዝነበረ ስልጠና ሃቡ፣ እቲ ተምሃርኩሞ መሃሩ ኢልና፣ 3 ወርሒ ሰልጢና ስለ ዝነበርና፣ 96 መወዳእታ፣ ኣብ 97 መወዳእታ ኸኣ ናይ 3 ወርሒ ስልጠና ምስ ካልኣይ ኮይና፣ ነቲ ስልጠና ስብሓት ባርካይ ዝበሃል ካልኣይ ወዲብና። ኣጋጣሚ ካብቶም ንሕና ባዕልና ንኣሽቱ ኢና፣ ሽዑ ኣነ ባዕለይ ሻዱሻይ ናብ ሻብዓይ ክፍሊ እየ ማለት እዩ። ግን ብድፍረት እተው ኢሉ እቲ ዝነበረ ሓላፊ ድፍረት ሂቡ፣ ደፊኡ ከም ኣሰልጠንቲ እተን ተምሃርኩመን ጥራይ ምሃሩ፣ እቲ ዘሎ ጉድለት ናይ ኣባላት ተክእዎ ስለ ዝበለ፣ ስልጠና ኣውጺና ሓደ ካብቶም ዝሰልጠኑ ሕጂ እድሪስ ነይሩ ማለት እዩ። ኣብቲ ተኣታትኡ ምናልባት ኣብ ቅድሚኡ ኣብ ቤት ትምህርቲ ካልእ ነይሩ ክኸውን ይኽእል። ኣብ ደረጃ ትምህርትን ቤት ትምህርትን በበይንና ስለ ዝነበርና ሕጂ ክምስክር ኣይክእልን። ግን ሽዑ ካብቶም ሰልጠንቲ ኮይኖም ዝመጹ እሳት 20 መንእሰያት እሱ ሱሌማን ዓቤ ሕጂ እውን ምስኡ ዝዋሳእ ዘሎ ኣብቲ ፊልም ማለት እዩ። መጺኦም ብኡ ደረጃ እቲ ናይ ስነ ጥበብ ኣትይዎም። መቸው አው እድሪስ ሐዳር ብስፍ ዓመ ሐዳር ቱ፣ ብሰራሐ ሐዳር ቱ። ለአኑ ኩሉ ልታ መጅተማዕ ለልትረከብ ስፋት መልኮ ያኒ። ናይ ዐበል መልክ፣ ናይ ላለ መጅተማዕ ዓዳት መልክ፣ ሉቀት ናይለ መጅተማዕ መልክ፣ ልትዓመል፣ ያኒ ናይለ ተምሲለት ብስፍ ዓመ ዲነሞ ቱ። መንኪነት እምበል ዲነሞ ይትሐረክን። እሊ እት ኩሉ፣ አነ ምሽ ዲበ መሰልሰል ሌጠ እንደ ገብእ፣ ዲብ እሊመ እንደ ሸቁ አነ ታብዖም። እትሊመ አፍላም ዶል ሸቁ፣ ርእዮ፣ ታብዖ፣ ምስል ንእሹ። ሐቴ ምሉእ ኮንፊደንስ ብቱ። እሊ ትለሰድዮ። ለምህመት ለለጻበት እብ ኩሉ ልቡ ሸቅያ። እት ርሑ ደምን። ደማነት ዲብ ርሕ ህሌት ዲቡ። ፈእግል ኩሎም፣ እት ቱ ምን ትብሎ ለመጽኦም፣ ለብዕዳምመ ምኑ ኢልሐምቆ ላኪን ህቱ ዲነሞ ቱ። አነ ታብዕ ጠዋል ጅምዓት ሐልፈተን፣ ሰንበት ሐልፈተን ጅምዓት ታብዑ። እድሪስ ዲብ ደንወድ እንደ ህላ፣ ወዲብ ሻርዕ ትሪ ሐቴ ኢኮኒ። አወል ዲብ ትሪ ኬን፣ ማሻአላህ፣ ናስ ወድ 70 ሰነት፣ 80 ሰነት፣ ዲብ ሻርዕ ትስሐቅ እንተ። ከፎት እለ ፈን መስል ለከ ምኒ። ማሻአላህ፣ ተምሲል ናዩ አወል ለዐል ጋይሽ ቱ። ወረቢ ሻል ልወስኩ፣ ወዐመሩ ወሰሓት ለሀቡ። አነ ዛት ኩል መረት ለጅምዓት ሐልፈተን፣ ሰንበት ሐልፈተን እንደ ሰዕ ጅምዓት ልወዴ። እግል ዐርደ ወለ ሚ ረክብ መካርበት እብ ሶላር ወለዕ መዳም ደጋኮ፣ ጄራን ደጋኮ ትፈረጀ ላዝም። የሓልፋን እለ ይኩን ላ ቀደረ ለይ ሺ የሐልፈን ገቢ ምነ እሊ። አነ ጠዋል ታብዖ እድሪስ ማሻአላህ። ሀይበቱ ዛቱ ለኖስ ዲባ እንደ ልገሰድ ሳገት ልዩ። አይዋ። ናስ ረባዕ ማሻአላህ ዐቢ። ወልትለ ዲብ ትሉ ሻረ ዘትልዩ ጅነ ንኡሽተ። አይዋ። ጀላቤቱ ለዕመት ዘትልዩ። ኢተአምሩን ሐር ዘትልዩ ለሱረቱ አና ሞዴክ ሐልተ ምዕል። አይዋ። ዲብ ሞባይል ከወርኮ ምን ቴሌቪዝዮን። አይዋ። ወሐር አምጸኮ ሐር ቤኮ፣ እድሪስ ቤኮ፣ እንተ ትለካን ናስ ወድ 70 ሰነት ገብእ ትለካን ንኡሽ ቤልኮ። አይዋ። ሰሐቀ ዲቤ። ቤሌኒ ለመተምሲል ከምነ ተሐዜናቱ እል ቤሊኮ። እድሪስ ማሻአላህ። ግልነ እብ ረአይ ኮኒ ዛቱ ይትሐዜን ከማን። ምስል መሰስሊን ዐባይ ከምሰል ዓድል እማም እልጋ ከላስ። ለሰብ እልጋ ደልጠወር ገሸ ለይኮኒ፣ ደልገሸ አዛን እንሻአላህ ዕምር ወሰሐት ወዓፍየት ለሀቡ መነ ግሉ ቀደም ግሊጊስ። ሰፍለልኮኩም ውላድ ዐጀ ምስል የልዐቤኩም ሸነኮኩም። ሰፍለልኮኩም ውላድ ዐጀ ምስል የልዐቤኩም ሸነኮኩም። ለልትበህል ኩሉ ዲብ ቤት ብዙሕ ቤልና ወተሃጀክና ወያኒ ብዙሕ ተሃጌና። አዜ ክመ ትብሉ ለህሌከ እንሰር ደፍግር ቤልና ሐቆ ሻሂ ገሴና ወገሌ ክመ ትብሉ ለህሌከ ዲብላ እትመት ያኒ መሰለን አዳም በይኑ ኢኮኒኒ ኦሮት ሽቁል ልትሻቄ እንዲ ኢኮን ኦሮ ነፈር በኒ ኢሸቄኒ ያኒ ብዝሓም ሀለው ስሞም ለኢትርእዮም ዲቡ እብ ገጾም ለኢትርእዮም፣ አው እሊ ለኢትወዴ ላኪን ዲበ ሽቁል ዐቤ ዶር ልትለው። አዜ አነ ምግል ኢበል ሐዜ እሎም ኩሎም መሻቂቼ፣ ኩሎም፣ ኩሎም እምበል ኦሮት ወክልኦት ያኒ፣ ኩሎም መሻቂቼ ያኒ እግሎም ምን ልብዬ እግል ሐምዶም እፈቴ። ብዕድ ዝያደ አነ እግል ሐምዶም ለሐዜ፣ መሰለን ያኒ ዲብለ አብያት እትመት አዜ ልንሸቀ ዲቡ፣ መሰለን ቤት ናይ እድሪስ ከጅር፣ ቤት ናይ መርየም ሳልም፣ እለን ክልኤ ቤት ሐቆ ርኤካሁ፣ ንሕና ያኒ አርበዕ ሰነት ስውራም ህሌነ፣ ወዘ ሐምሰይት ሰነት እግሉ ጀዲድ ሽቁል ነስተብድ ህሌነ። ፈእለን አብያት እለን እግልና መራቶም ለሰዱና፣ እብ እግርበቶም፣ እብ ቤቶም፣ እብ ሳሎኖም፣ ሳሎኖም እንደ አብሌነ ሳሎን ቅዩራም ሀለው። መዕናተ ለቤት እግለ ሽቁል እንደ ቤለው፣ አክል አይ ስቡላም ቶም፣ አክል አይ ውላድ ሰብ ቶም፣ ወአክል አይ ጠይቢን ከምሰል ቶም ለለርኤካ ቱ እሊ። አዜ አነ ያኒ እብ ስም ናይ ኩሎም መሻቂቼ መረ ሐምዶም ወያረቢ እንሻላ ምራዶም ሰኔት ለሀቦም። እግልሚ ኦሮት ምነ ለዐበ እግልነ ተዐብ እግል ልግበእ ለቀድር ወእግልነ እግል ለአጀርበነ ለቀድር ወእንዴ ኢትረከበ መሻክል እግል ልሳድፈነ ሰበት ቀድር ናይለ ቤት ህቶም ለዋድያሙ እግልነ ለሀለው ነፈር ኢወድዩ እግልናኒ። ሰበት እሊ መረ እግል ሐምዶም ሐዜ እብ ስሜት ናይ ኩሎም መሻቂቼ። ካሊ እሎም ናይ ሰብ መሰለን ገሃዊ እግል ልግብኡ ቀድሮ፣ ሰብ አይ ሓጀት፣ ሰብ መጣዕም፣ ሰብ ገሃዊ እሊ ሕነ እንደ ጌስነ ለእንሰውር ዲቦም። መዕናተ እብ ልብ ፋዬሕ፣ መሰለን ከረ ዐሮበነ ሀለው አዜ፣ ዐሮበነ ሀለው፣ ለሀኮሰኤ ህለ እብ ዐቢሁ። ኩሎም ያኒ እግል ልትሐመዶ እሎም፣ ሕነ እግል ንሽቀ እንደ መጸናሆም መርሐበ እንደ ቤለው እንደ ትከበተው ኩሉ እንደ ሀየአው ለለሸቁነ፣ ያኒ እግል ሐምዶም እብ ስሜትለ እትመት ወእብ ስሜት ኩሎም መሻቂቼ ሐዜ ባረከለ ፊሆም ወሹክረን እምብሎም። ሐምድ ሰኒ ቱ። አና ሹክረን እግል ኢበለከ ሐዜ ህሌኮ። አሚን ሐቢቢ፣ አናመ ሹክረን እብለካ። ወያኒ በኪት ዒድ ልደት ልግባእ እግልካ ወእግል ዕያልካ፣ ኩሎም ውላድካ ወአቃርብካ ወእግል ኩሉ ሸዐብ ኤሪትርያ። ሹክረን። ሹክረን ሐቢቢ። እበት ብርክ ልልታ አጃፊራ ጀራደይን መዓብቼ ሰፍለልኮ ቅሩብ ለላወረይን። እበት ብርክ ልልታ አጃፊራ ጀራደይን መዓብቼ ሰፍለልኮ ቅሩብ ለላወረይን።